ตัวเองก็เลยมองนี่จ้าว่าเลยเพราะช่วงนี้สักก่อนเราเลยมองนี่จ้าเลยมองยาเลยแต่อันนี้ว่าเราชิบไปเลยเปลี่ยนลุยชิบไปแต่มีเรื่องนี้เอาหน้าแค่ด้วยพาลูกมาสินาทาเลยไม่พาเขาเปลี่ยนจินาเลยแต่นี่เด็กแค่นี้เปลี่ยนตัวแค่นี้เอาบ่เนาะแต่น้องส้มมาแค่นี้เนี่ยส่งจ้าเลยด่าเชิงเดินเอาเลยตัวเปลี่ยนเลยวิจุดตัวเองวิจุยบ่เนาะวิจุดตัวเองเลยด่าเลือดทั้งตัวมาว่า มีไปเรื่องมองด่ายังมองอันนี้ว่าไอ้เรื่องการเป็นชูมาทวีลาบยาเลยที่ไม่เสร็จนุ่มยังจะนี่ไม่เสร็จยาเลยมองด่ามาเยี่ยมเมย์ย้อนได้จี้อะไรกูเลยอันมันเลยสู้เลยเดี๋ยวสู้อะไรโอเคอันนี้ว่าคุณแล้วเราเจอที่นี่ไรด่าเทจีปาวเกี่ยวเชนทุลุยานี่ช่วยทุนเนี่ยไตรโรเนี่ยแต่ไม่ได้มีอะไรเนาะเพราะเหตุทับเนาะ อันนี้ว่าก็ช่วยดูเมียเมียเนี่ยเดี๋ยวสั่งเลยละก็มองบอกเจ้าก็มาสู้ๆมองบ่าวตาเลยชิดเดชช่วยมาเลยชิดเดียวเนาะไอ้ปงเซนลีบ่าวไอ้กงบ่าวเนาะกงบ่าววันนี้เมย์แต่ตัวลูจินเนสัยอยู่เลยเส้นบียงลูกบินเองเนี่ยผู้ใหญ่จีเลยผู้ใหญ่เลยยังไงเลยมันเกี่ยวกับเรื่องตุสวาลีคุกคีกับลายเนี่ยเส้นบียงเนาะตัวลูจินเนสัยอยู่ก็ตั้งในสมมติเนาะไรแต่เส้นเนี่ยพี่ยังเลยอันนี้ว่าก็ตาคุจินดีกูเลยเดี๋ยวสั่งบินนี่ด่าวะส
ရရပါသူလည်းခုရပိုင်းလေးတော့ရရရှာပါတယ်မစိုးပါဘူးအဲကိုစော်နဲ့လည်းရရတယ်နောက်ပွင့်သိင်ကြီးစော်နဲ့လည်းသူရရတယ်အတူတူပါပဲအန်ဒီရောနှစ်ယောက်စလုံးပါတယ်ဇလန်တွဲမှာတော့သူမပါဘူးနောက်ဒီကားမှာလည်းသူပါတယ်သူကနော်ဖောရဲ့ထားရဲ့အဖေနေရနေတီးဥဆောင်ထားတာပါတော့ကျိုးကျိုးမီးကတော့တော်တော်လေးပောက်ပါတယ်ဟုတ်တယ်ဒါကလည်းဒီလောင်ဇလန်တွဲမှာဇလန်ထဲမှာပါတဲ့ရောက်ခမစိုးစိုးပဲဖြစ်ရမှာကိုတော့ချိုချိုမြင့် character ရအောင်မယ်အန်ဒီပါလေတရုပ်ဆောင်ခဲ့ပါတယ်ဒီ director အကျက်ဒါ season 2ထုတ်လို့ရေးပေါ့နော်အောင်သီးထုတ်လို့ရေးရဒေါက်တာကိုကျော်ကျော်ဦးတို့ကောင်ကိုဦးတို့ဒါသမီး director မေမင်းမုံတို့ရေးစိတ်တိုင်းညဇက်ကောင်ဖြစ်အောင်လဲအန်ဒီပါကအတက်နိုင်ဆုံးစူးစမ်းခဲ့တာပါဆိုတော့တော့ချိုချိုမြင့်ခဆူဆူဖြစ်သွားတာပေါ့ဟိုခါရင်းရရဲ့ကျတော့အန်ဒီပါကလုံနေကြ major တွေပဲလေဟို drama ပုံစံလေးတွေပဲဆိုတော့ဒီဇက်ရုပ်ကျတော့တစ်ခါမှမလုပ်ဘူးရဲ့ဇက်ရုပ်ဟိုမျက်နှာကိုတကယ်ကိုအဲ့လိုကိုမဲ့ရွဲ့ပြီးတော့မုန်းစရာကောင်းနေတဲ့ဇက်ရုပ်ဖြစ်အောင်အန်ဒီပါလှုပ်ရတာဟိုလှုပ်သူကလည်းလှုပ်စေချင်တယ်အဲ့ character ဝင်အောင်လှုပ်ရမှာဆိုတော့တကယ်လဲဟိုဒီချစ်သားကိုကို့အရွယ်နဲ့မထော်မနှမ်းဖြစ်အောင်လဲဝတ်တာစားတာရကလေးကိုပံ့ပိုးမှုဖြစ်အောင်ပေါ့နော်ထက်ထထုံပံ့ပိုးမှုဖြစ်အောင်လို့အနီဝါဒီပြင်ဆင်လို့ဒီ share လို့အမဲရွယ်နဲ့တေချာပေါ့မုန်းအောင်လို့နောက်ရှုပ်မဲ့ပြောတယ်အော်ခစ်ပြောတယ်အာตาမှာตาရိုက်နေသွားလို့မပြီးသေးဘူးမအေးလုံးတဲ့လို့ကောင်းထပ်ပြီးပုတ်လိုက်တာတွေလို့တွန်းတာထိုးတာရအဲ့လေထပ်ပြီးပံ့ပိုးလိုက်တာပေါ့နော်ဆိုတော့အဲ့လိုလေးတွေကလည်းဒီဇက်ရုပ်တစ်ခုကိုတကယ်ဟိုပြောင်းသွားတာပေါ့တစ်ခါမှမရိုက်ဘူးတဲ့ဇက်ရုပ်ပါပဲကိုကိုကြည့်ပြီးတော့မလေးမိမ့်မှန်ဘူးလို့ပြည်လေမုံတာအရင်မုံအန်တဘာရောအဲ့ red carpet show မှာထွေလာပြရတယ်ဒီမိတ်ဆက်အမှုပညာရှင်တွေမိတ်ဆက်ပြကြတယ်မုံတာမှာအရင်မင်းယွန်းတာကြည့်ရတော့ကိုလေးအမလေးစိုးလိုက်တဲ့အစိုးရတော့လေโอเคဥပမာကြာအကြီးမေ projector ကြီးနဲ့ပြလိုက်တော့အကြီးမြန်တော့ပို့ပြီးတော့ထင်းထင်းကွင်းကွင်းမြင်ရတော့မလေးတော်တော်မုန်းစရာကောင်းတယ်ဒါမုန်းနေကြပါတယ်တော့ချိုချိုမြင့်ဆက်ကောင်တော့လည်းမုန်းနေကြတယ်မုန်းကြတယ်ဒါအန်တဘာကိုတော့ချစ်ပါတယ်လို့ပြောတဲ့လူရှိပါတယ်အဲ့ဒီမှာလည်းကောမေဒီနာပဲပေါ့နော်။ရပ်မတောင်ဟိုကချစ်တောင်ပေါ့နော်။သူကငိုနေတာ။ရဲရဲ။ပြောင်းပြန်နေလောက်ကြတာပေါ့နော်။ပြောင်းပြန်နေကော်လိုထရိုးကြတာ။ဟုတ်တယ်ဟုတ်တယ်။မရဲနေတဲ့မိသားစုမလောက်ပါလေ။ကိုလေးချူပဲမလောက်ပါလေတော့။သူ့လောမှာအချိန်နဲ့မေ။ဘယ်ခံနိုင်မဲ့သမီးရေဒါပညာပေးအနေနဲ့ကြည့်မယ်ဆိုရင်ဒီလိုဒါဘာပဲဖြစ်ဖြစ်ဟိုရောက်ခမရောဟိုယောက်ျားဟိုကဟိုနှိမ့်ဆက်လို့ရမှန်းသိရတဲ့အတွက်ဒီကောင်မလေးကိုနိုင်လို့ရမှန်းသိတဲ့အိမ်နှင်းထဲမှာပဲအကျန်းဖက်နေကြတဲ့ပုံစံမျိုးဖြစ်နေရလေဒါမျိုးဆိုတာလက်ခံလက်မခံနိုင်ဘူးဒါပေါ့ဒါကိုကြည့်ပြီးတော့ဒါဒီလိုသာဖြစ်ခဲ့တယ်ဆိုရင်ဘယ်လိုယုံထွက်ရမလဲဟိုကိုယ့်စိတ်ကိုဘယ်လောက်ထိပြင်ဆင်ရမလဲဟိုကိုယ့်ကိုလည်းမချစ်ဘဲနဲ့ဒီလိုနှိမ့်ဆက်နေနှိမ့်ကွနေတဲ့မိသားစုမှာကိုကဖက်တွေမနေသင့်ဘူးဆိုတာဒါရပညာပေးပဲဆိုတော့အနီဝါလည်းဘဲကိုသားသမီးရဆိုတော့ဘဲလက်ခံမလဲတောင်းကြပြီပေါ့ဒါမင်းကြီးဖူးစုံတို့တို့ကြောင့်တို့ညထုတ်ကောင်တို့စိတ်ဆိုးတယ်ဆိုဆိုးလောက်တာပေါ့အပြင်မှာဆိုရင်လည်းဒီလိုပဲပေါ့ကိုသားသမီးကိုနှိမ့်ဆက်နေတော့ပဲခံနိုင်ရမလဲအော်ဒီမှာတနာစရာရင်ကောင်းတယ် तू ကတနေ့တနေ့အန်ဒီဝါတို့စင်းနေရအန်ဒီဝါတို့စင်းနေဆိုရင်ဟိုတဆိုင်ထဲပဲထုတ်လိုက်တာပေါ့နော်ခုနှစ်ရက်ရှစ်ရက်တခါရဲ့ရိုက်တာဆိုတော့သူ့မှာနေတိုင်းငိုနေရတာမျက်ရင်နဲ့မျက်ခွက်အားယောက်ျားပြောလိုက်ယောက်မပြောလိုက်လဲဆိုတော့ तू ငိုငိုအယိုယိုနေနေပဲတော့ဖြစ်နေတာပေါ့နော်အဲအဲ့အဲ့ပုံစံမျိုးဒါတနာစရာကောင်းပါလေ၊ကွာလေကွာလေ။အရင်ဇက်ကောင်ကတော့ပုံစံကွာသွားတယ်။အင်းဒါတယောက်နဲ့တယောက်ကတော့အချိန်ကတော့မတူနိုင်ဘူးပေါ့နော်။သ
ตัวจ้าเราเลยดีไรต์ตาเย่หนุ่มจ้าเจเน่ไรต์ตาใครเนี่ยแต่เมื่อดีตู้ตู้เยสักเอาตาตู้ลูกเขยอะไรเนี่ยชิเลชินเอ็มมาตัวลูกเมียอุลีจะชูมิงกิลีเดียดีเดียวกูเวชิมิบีดีเดียวกูเวตัวดีเดียวกูชิมิบีดีเดียวกูมาตู้คนตู้หาตู้ยังกูเวนี่เลยอากูเนี่ยตู้ส่วนเลยแต่เพี้ยนไหนมาเลยที่รู้เว็บเพี้ยนต่อมาเลยปะเนาะยังยิ่งเช่นนี่เลยด้วยอือยายาวแต่นี่เด็กแค่นี้เปล่า ตัวแก่นี่อะบ่เนาะแต่น้องส้มไม่แค่นี้เนี่ยส่งจ้าเราเลยด่าเช่นเดียวเราเลยตัวเปลี่ยนเลยวุ้ยจุดตัวเองเลยด่าเลือดทั่วตัวมาวะมาป้าวอันว่าเราจะใช้มือสาวเราไม่เอ้ยดิลูกเอ้ยงี้ไงเนี่ยเลยกว่าเราเองเราเลยเราเงี้ยดีเที่ยวสาวเราเลยยังว่าจะน่าป้าเงี้ยงี้เลยเนี่ยนี่สรุปเดี๋ยวเราจะมาหกเข้าไปตรงนี้เราคิดว่าจะรอเปลี่ยนจ้าเราบ่เลยเออเปลี่ยนเลย ชอบไหมชอบเลยจ้าไหมซาจ้าตัวจ้าไหมน้าชุดนี้มันเรื่องมาลายวิสุยอะไรตัวจริงมาสบายดีจริงเนี่ยลูกสบายดีตั้งเงี้ยจริงเนี่ยลิงอาจริงเนี่ยลูกชุดนี้อยู่ตัวจริงไหมน้าไม่ต้องมีไม่น่าใช่ไม่เสร็จไม่ทำอะไรไม่ทำอะไรอย่างเราเข้าใจอันที่ว่าเลยไอ้เช่นมาจ้าเราตัวอันที่ว่าเราเป็นแม่มาตอนนี้เราเอาอะไรเลยมีอะไรเลยอันลูกดีมีอะไรแล้วไอ้เช่นมาดูว่าไลฟ์บูเซชันเลยที่ไปกับสีเทาๆสบายสีเนี่ยจ้าอย่างเราเข้าไปอะไลฟ
lode, libuzzi, lode, pauka, mamma, chicken, I pisin it, tie light, like sofa, my tie light, like a toka pidora, and I ate a care of chicken. Mono bum yam, and the nero chin, need a mole ume. Oh, my boy, bummy died, and also a chip my body. And then nearly of gen, away my pio bawai. Sell a shoes, I am.